ܡܢ ܚܟܡܝܬ̈ܐ ܕܐܚܝܩܪ ܚܟܝܡܐ. ܒܐܡܪܐ ܝܠܗ ܐܚܝܩܪ ܚܟܝܡܐ ܐܪܒܥܐ ܡܢܕܝܢ̈ܐ ܐܢ ܥܒܕܬ ܠܗ ܝܘܡܐܝܬ ܪܒܐ ܨܦܝܝ ܝܠܗ ܩܐ ܡܩܘܫܬ ܕܥܝܢ̈ܐ. ܗܘ ܒܝܬ ܥܕܢܐ، ܝܥܢܝ ܟܕ ܝܠܗ ܒܐܡܪܐ ܡܩܘܫܬ ܕܥܝܢ̈ܐ، ܒܐܡܪܐ ܝܠܗ ܡܩܘܫܬ ܕܥܝܢ̈ܐ ܕܡܘܚܐ ܕܒܪܢܫܐ، ܐܝ ܕܝܠܗ ܡܘܚܬܐ، ܝܢ ܡܘܚܝܚܐ، ܝܢ ܐܦ ܐܢܐ ܥܝܢ̈ܐ، ܝܢ ܟܠ ܚܕ ܥܝܢܐ ܕܚܙܝܬܐ ܕܓܘ ܚܝܘܬܐ. ܐܢ ܐܪܒܥܐ ܡܢܕܝܢ̈ܐ ܝܠܗ ܓܘܓܬܐ ܚܦܝܝܐ ܓܘ ܓܠܐ ܝܪܘܩܐ، ܝܢ ܓܠܐ ܡܝܠܢܐ. ܓܘܓܬܐ ܚܦܝܝܐ ܝܠܗ ܨܦܝܝ ܣܒܒ ܟܠܗ ܘܪ̈ܝܕܐ ܕܦܓܪܐ ܕܒܪܢܫܐ ܦܪܩܝ ܓܘ ܐܩܠܬܐ. ܐܝܡܢ ܓܘܓܬ ܚܦܝܝܐ، ܚܪܙܐ ܝܠܗ ܨܦܝܘܬܐ ܕܐܪܥܐ ܓܘ ܕܐܢ ܘܪ̈ܝܕܐ، ܘܫܩܠܐ ܝܠܗ ܟܠܗ ܦܓܪܐ ܡܢܗ، ܘܡܕܒܘܩܐ ܝܠܗ ܐܢܫܐ ܝܣܘܪܐ ܕܝܕܗ ܡܝܡܐ ܐܪܥܐ. ܡܢܕܝ ܕܬܪܝ، ܒܐܡܪܐ ܝܠܗ ܦܪܓ ܦܩܚ̈ܐ ܘܘܪ̈ܕܐ ܘܡܬܦܬ ܒܠܐ. ܐܝܡܢ ܕܡܦܪܘܓܬ ܙܐ ܓܘ ܟܠܗ ܕܘܢܝܐ ܐܡܪܝ ܡܦܪܓܬܐ ܒܘܪܕܐ ܝܠܗ ܚܕ ܡܢܕܝ ܨܦܝܝ، ܦܠܘܛ ܓܘ ܓܢܬܐ ܡܦܪܓ ܒܘܪܕܐ. ܐܝܡܢ ܕܡܦܪܘܓܬ ܒܘܪܕܐ، ܗܘܝܐ ܝܠܗ ܪܥܝܢܘܟ ܠܐܟܐ ܘܬܡܐ، ܠܐ ܝܠܗ ܪܚܫܐ ܪܚܩܐ. ܡܦܪܘܓܬ ܒܚܝܘܬܐ، ܚܙܝܬ ܠܗ ܚܝܘܬܐ ܟܠܗ، ܟܡܐ ܕܦܪܓܬ ܩܘܪܒܐ، ܟܡܐ ܕܨܦܝܝ ܝܠܗ ܩܐ ܥܝܢܘܟ، ܩܐ ܕܗܝ ܥܝܢܐ ܕܡܘܚܐ ܕܐܡܝܪܢ ܕܝܗ، ܥܝܢܐ ܬܠܝܬܝܬܐ، ܝܥܢܝ the third eye ܐܡܪܝ ܠܗ ܒEnglish، ܐܦ ܗܝ ܡܩܘܝܬ ܠܗ ܚܙܫܐ ܕܝܕܗ، ܩܕ ܒܘܫ ܡܨܐ ܐܢܫܐ ܚܙܐ ܠܐ ܐܚܟܝ ܡܢܕܝ ܕܝܠܗ ܩܡ ܥܝܢܢ ܠܐܟܐ، ܐܝܢܐ ܡܢܕܝܢ̈ܐ ܪ̈ܘܚܢܝܐ ܘܐܠܗܝ̈ܐ. ܡܢܕܝ ܕܬܠܬܐ ܒܐܡܪܐ ܝܠܗ ܐܚܝܩܪ ܚܟܝܡܐ، ܨܦܝܝ ܝܠܗ ܩܕ ܐܢܫܐ ܓܘܓ ܓܘ ܡܝ̈ܐ ܥܪܘܩܐ، ܝܥܢܝ ܡܝ̈ܐ ܕܗܘܝ ܪܚܫܐ، ܡܝ̈ܐ ܓܘܓܢ̈ܐ ܐܡܪܝ ܠܗ ܒܥܪܒܝ جاري، ܡܝ̈ܐ ܕܗܘܝ ܓܪܘܝܐ ܝܢ ܪܚܘܫܐ، ܓܘܓܬ ܚܦܝܝܐ. ܐܝܡܢ ܓܘܓܬ ܓܘ ܡܝ̈ܐ ܕܝܠܗ ܒܪܚܫܐ، ܡܚܠܘܠܐ ܝܠܗ ܪܘܚܐ ܘܦܓܪܐ ܘܡܘܚܐ. ܐܝܢܐ ܓܪܓ ܗܘܐ ܪܥܝܢܘܟ ܠܐܟܐ ܘܗܕܝܐ، ܕܠܐ ܪܚܩܬ ܪܒܐ، ܟܠܬ ܠܐܟܐ، ܡܚܕܘܬܐ ܝܠܗ ܬܚܡܢܝܬܘܟ، ܩܕ ܠܐ ܗܘܬ ܐܣܝܪܐ ܒܬܚܡܢܝܬܐ ܕܬܡܠ ܕܥܒܝܪܐ، ܩܕ ܪܘܚܐ ܕܐܢܫܐ ܗܘܝܐ ܒܘܫ ܩܠܘܠܬܐ، ܕܠܐ ܫܩܠܬ ܠܗ ܚܡܐ ܕܕܘܢܝܐ ܟܠܗ ܠܓܢܘܟ، ܚܕܚܕܬ ܠܗ ܓܢܘܟ ܝܘܡܐܝܬ، ܗܘܬ ܐܝܟ ܡܠܐܟܐ ܩܠܘܠܐ، ܩܕ ܡܨܬ ܦܪܚܬ. ܗܝܓܗ ܡܢܕܝ ܕܬܠܬܐ ܒܡܩܘܝܬܐ ܕܥܝܢܐ، ܡܢ ܚܟܡܝܬ̈ܐ ܕܐܚܝܩܪ ܚܟܝܡܐ ܝܠܗ ܓܘܓܬܐ ܓܘ ܡܝ̈ܐ، ܩܕ ܡܨܬ ܚܕܕܬ ܠܗ ܓܢܘܟ ܘܬܗܘܐ ܠܘܟ ܚܛܘܬܐ، ܚܠܡܢܐ ܛܒܐ. ܚܠܡܢܐ ܛܒܐ ܝܥܢܝ صحة ܕܝܕܘܟ ܬܗܘܝܐ ܨܦܝܝ، ܐܝܡܢ ܓܘܓܬ ܓܘ ܡܝ̈ܐ، ܡܘܚܘܟ ܡܬܡܙ، ܪܘܚܘܟ ܒܚܕܚܕܬܐ، ܬܚܡܢܝܬ̈ܐ ܥܒܝܪ̈ܐ ܕܠܐ ܗܘܐ ܠܗ ܝܘܩܪܐ ܠܪܫܘܟ ܩܕ ܐܙܠܝ ܒܐܢ ܡܝ̈ܐ، ܚܕ ܚܠܡܐ ܠܐ ܨܦܝܝ ܗܘܬ ܚܙܝܐ، ܐܢ ܓܘܓ ܠܘܟ ܓܘ ܡܝ̈ܐ، ܓܘ ܡܒܕܠܬܐ، ܕܐܙܠ ܐܦ ܐܢܝ ܬܚܡܢܝܬ̈ܐ ܘܐܢ ܪܥܝܢ̈ܐ ܒܐܢ ܡܝ̈ܐ. ܘܡܢܕܝ ܕܐܪܒܥܐ ܝܠܗ ܡܦܪܓܬ ܒܚܕ ܚܒܪܐ ܕܠܐ ܬܚܙܝ ܠܗ ܡܓܪܕܐ. ܗܝ، ܠܐ ܚܙܝ ܠܗ ܡܢ ܬܡܠ، ܡܘܚܢܐ ܠܝ ܡܢܗ، ܐܦ ܐܝܐ ܐܡܪܢ ܡܦܪܓܬ ܒܚܕ ܚܒܪܘܟ ܕܠܐ ܬܚܙܝ ܠܗ ܡܓܪܕܐ، ܐܦ ܐܝܐ ܨܦܝܝ ܝܠܗ. ܡܦܪܓܬ ܓܘ ܥܝܢܐ ܕܚܕ ܚܒܪܘܟ، ܡܦܪܓܬ ܓܘ ܥܝܢܐ ܕܚܒܪܘܟ ܡܢ ܟܠܗ ܠܒܘܟ، ܡܦܪܘܓܬ ܓܘ ܕܘܢܝܐ ܟܠܗ، ܡܦܪܘܓܬ ܓܘ ܪܘܚܘܟ، ܓܘ ܪܘܚܐ ܕܚܒܪܘܟ، ܗܘܐ ܠܘܟ ܚܕ ܝܣܘܪܐ ܚܒܪܢܝܐ، ܪܘܚܢܝܐ، ܐܚܘܢܢܝܐ، ܘܡܪܘܡܐ ܕܪܥܝܢܐ ܕܒܪܢܫܘܬܐ ܟܠܗ، high vibrations. ܐܚܝܩܪ ܚܟܝܡܐ ܘܚܟܡܝܬ̈ܐ ܕܝܠܗ ܕܪܡܢܐ ܩܐ ܪܘܚܐ ܘܦܓܪܐ ܘܡܘܚܐ. ܡܚܪܒܬܐ ܕܡܘܚܐ، ܡܓܒܪܬܐ ܕܪܘܚܐ ܘܡܕܒܩܬܐ ܕܝܣܘܪܐ ܕܝܕܗ ܒܪܘܚܐ ܕܐܒܗܬܐ، ܘܡܩܘܫܬ ܦܓܪܐ ܩܕ ܗܘܐ ܠܘܟ ܚܠܡܢܐ ܛܒܐ. ܒܫܝܢܐ، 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 ܚܙܚ ܡܘ ܫܪܬ ܛܠܢ. ܐܘܠܐ ܫܪܐ ܝܡܐ ܡܪܝܐ ܘܐܚܘܢܐ ܐܘܢܝܠ، ܐܝ، ܐܝ، ܚܒܪܘܬܐ، ܗܘܠܐ ܫܪܐ. ܡܐ ܒܣܡܬܐ ܘܐܘܐ. ܐܟܐ ܐܝܬܠܢ ܓܘܒܬܐ ܕܡܬܘܬܐ ܡܛܘܡܪܬܐ، ܘܐܝܐ ܩܪܘܫܬܐ ܘܡܣܬܐ. ܐܝ، ܐܝܬܬܚ ܠܗ ܡܪܝ، ܚܝܐ ܓܢܟ ܢܫܩܚ. ܐܝܬܬܐ ܕܝ. ܒܣ ܐܝܬܬܐ ܕܝܢ ܢܫܩܚ ܘܕܡܪ ܬܐܘܡܐ. ܙܒܢ ܝܠܗ ܐܢܫ̈ܐ ܦܫܝܛܐ، ܐܬܦܝ ܡܢܢ، ܡܛܪܢ ܬܝ ܦܫܝܛܐ ܕܐܬܘ ܠܐܪܥܐ ܡܢ ܐܢܫ̈ܐ ܐܟܠ ܘܫܬܐ، ܢܫܩܚ ܐܝܕܐ. ܐܘܒܝܢܐ، ܐܢܐ ܠܐ ܦܝܫܬܐ ܝܠܗ ܟܠܗ ܒܓܢܟ. ܙܝܬ ܕܐܟܝ، ܐܝܬ ܠܗ ܕܝ ܐܢܫ̈ܐ ܛܒ̈ܐ ܩܡܝ ܡܒܕܠܐ ܘܚܠܒܝ ܥܪ̈ܒܐ ܘܬܘܪ̈ܐ ܘܡܬܓܒܪܝ. ܘܡܪܙܐ ܫܩܝܫܐ. ܐܚܢܝ ܠܐ ܛܠܝܒܐ ܘܠܐ ܫܛܝܚܐ ܠܐ ܚܫܐ ܠܗ ܠܢ ܡܓܡܥ. ܗܝܓܗ ܟܠ ܚܕ ܒܪܙܩܐ ܕܓܢܗ ܐܬܐ ܘܪܙܩܐ ܕܐܢܫܐ ܕܐܬܐ ܠܗ. ܒܣܝܡܬܐ ܪܒܐ. تستاهل. ܚܝ̈ܐ ܝܪ̈ܝܟܐ ܘܚܠܡܢܐ ܛܒܐ.